မႃးတၢင်းပၢႆႈၼႆႉ။ မႃးတၢင်းပၢႆႈ တေဝႃႈ မေႃႈၶဝ်ယင်းငူပ်ႉမူးၼႆႉ။ ယၢဝ်းဢေႃႈ။ ၶိုဝ်းၶမ်ၼႆႉႁႃႉၵေႃႈယူႇ ႁႃႉ။ ယၢဝ်းဢေႃႈ။ ၸဝ်ႈၸၢင်ႈၵႂႃႇလိုၵ်ႉဢႃႈ။ တူဝ်လဵၵ်ႉဢႃႈ။